କାହିଁକି ନା ଏ ମନୁଷ୍ୟ ହଉଛନ୍ତି ଭଗବାନଙ୍କର ଅତୀବ ପ୍ରିୟ ମାନେ ସୃଷ୍ଟି। ଭଗବାନଙ୍କୁ ଯଦି କେହି ବୁଝିପାରେ ସେ ହଉଛି ମନୁଷ୍ୟ। ଭଗବାନଙ୍କୁ ଯିଏ ପୂଜା କରିପାରେ ସେ ମନୁଷ୍ୟ। ପିତାଙ୍କର ଆଦେଶକୁ ପାଳନ କରିପାରେ ସେ ହଉଛି ମନୁଷ୍ୟ। ତେଣୁ ଭଗବାନ ନିଜର ସ୍ୱରୂପ ଶକ୍ତି ଟାକୁ କିଞ୍ଚିତ ଅଂଶ ଭାବରେ ମମୈବାଂଶ ଅର୍ଥାତ ନିଜ ଅଂଶ ଈଶ୍ୱର ଅଂଶ ଜୀବ ଅବିନାଶୀ ଈଶ୍ୱରଙ୍କର ଅଂଶ ରୂପରେ ମନୁଷ୍ୟ ନାରୀ ପୁରୁଷକୁ ଜନ୍ମ ଦେଇଛନ୍ତି। ଆଉ ଇଏ ଶାସ୍ତ୍ର ହଉଛନ୍ତି କଣ ନା ମନୁଷ୍ୟ ଯଦି ଭଗବାନଙ୍କର ଗୋଟେ ପ୍ରଡକ୍ଟ ହେଲା ଧର 5 HP ମନେକର, ତାହେଲେ ତାର କିଭଳି ଭାବରେ ଇଏ ମନୁଷ୍ୟ ଟା ପରିଚାଳିତ ହବ ସତ୍ ମାର୍ଗରେ ଚାଲିବ ତା ପାଇଁ ଗୋଟେ କ୍ୟାସଲକ ତିଆରି କଲେ ବେଦ। ବେଦର ସାର ହେଲା ଉପନିଷଦ। ବେଦାନ୍ତ ସୂତ୍ରର ସାର ଉପନିଷଦ। ଉପନିଷଦର ସାର ହଉଛନ୍ତି ମହାଭାରତ। ମହାଭାରତର ସାର ହଉଛନ୍ତି 17 ପୁରାଣ। 17 ପୁରାଣର ସାର ହଉଛନ୍ତି ସର୍ବ ବେଦାନ୍ତ ସାର ହିଁ ଶ୍ରୀମଦ ଭାଗବତ ଇଷ୍ୟତେ। ସମସ୍ତ ସାର ହଉଛନ୍ତି ବେଦର ସାର ହଉଛନ୍ତି ଭାଗବତ। କଳି ଯୁଗର ଜୀବ ମାନଙ୍କୁ ଉଦ୍ଧାର କରିବା ପାଇଁ ଏ ଭାଗବତ ହଉଛନ୍ତି ସେତୁ ସ୍ୱରୂପ। ସେତୁ କହିଲେ ବ୍ରିଜ ପୋଲ। କହିଲେ ଏ ଭାଗବତ କଳି ଯୁଗର ଅନ୍ଧକାର ଦୂର କରିବା ପାଇଁ ସୂର୍ଯ୍ୟ ସ୍ୱରୂପ। 2 କହିଲେ ଏ ଭାଗବତ କଳି ଯୁଗରେ ସୁଖ ଦବା ପାଇଁ ଇଏ ହଉଛନ୍ତି ଚିନ୍ତାମଣି। ଇଏ ଭାଗବତର ଇଏ ହଉଛନ୍ତି କଳ୍ପ ବୃକ୍ଷ ଭାଗବତ। ତେଣୁ ଯିଏ ଶ୍ରଦ୍ଧାର ସହିତ ତାଙ୍କର ଯଶ ଧର୍ମ ଆଲୋଚନା କରନ୍ତି ଆୟୁ ଆରୋଗ୍ୟ ଲାଭ ହୁଅନ୍ତି। ଯେଉଁଠାରେ ଭାଗବତ ରୁହନ୍ତି ସେଠାରେ ଏକ କଳ୍ପ ସର୍ବ ଦେବତା ତୃପ୍ତ ହୁଅନ୍ତି। ତାଙ୍କର ପିତୃ ପୁରୁଷ ମାନେ ସମସ୍ତେ ଉଦ୍ଧାର ହେଇଯାଆନ୍ତି। ଧେନୁ ପଛରେ ଯେଉଁଭଳି ବାଛୁରୀ ଦୌଡେ, ଭାଗବତ ଯେଉଁଠାରେ ସମ୍ମାନିତ ହୁଅନ୍ତି ତାଙ୍କ ପଛରେ ଭଗବାନ ଦୌଡନ୍ତି। ହେ ଲୋକେଶ ଯେ ଭାଗବତ ଶୁଣନ୍ତି ନାହିଁ କି ଆଦର କରନ୍ତି ନାହିଁ ଯମରାଜ ତାଙ୍କର ସ୍ଵାମୀ ହୁଅନ୍ତି। ନ ଶୃଣନ୍ତି ନ ହୃଷ୍ୟନ୍ତି। ଯିଏ ଶୁଣେ ନାହିଁ କିମ୍ବା ଆନନ୍ଦ ହୁଏ ନାହିଁ। ନ ଶୃଣନ୍ତି ନ ହୃଷ୍ୟନ୍ତି ଶ୍ରୀମଦ୍ ଭାଗବତମ୍ ପରାମ୍ ସତ୍ୟଂ ସତ୍ୟଂ ହି ଲୋକେଶ ତେଷାଂ ସ୍ୱାମୀ ମହାଜମ। ମୁଁ ସତ୍ୟ କରି କହୁଛି ହେ ଲୋକେଶ ତାର ସ୍ଵାମୀ ଯମ। ସେ ନରକକୁ ଯିବ। ଯମ ତାକୁ 28ଟା ନରକରେ କଷ୍ଟ ଦବ। ଯେ ମୋ କଥା ଶୁଣି ଆନନ୍ଦିତ ହୁଏ, ଯେ କଥାବାଚକ କୁ ଶ୍ରଦ୍ଧା କରେ, କଥାବାଚକ କହିଲେ ଗୁରୁଦେବଙ୍କୁ। ଆଉ ଭାଗବତ କାହା ପାଖରୁ ଶୁଣିବ? ଅବୈଷ୍ଣବାତ୍ ମୁଖାତ୍ ଗୃଣାତ୍ ପ୍ଲୁତଂ ହରି କଥାମୃତମ୍ ଶ୍ରବଣଂ ନୈବ କର୍ତ୍ତବ୍ୟମ୍ ସର୍ପୋଚ୍ଚିଷ୍ଟ ପୟୋଯଥା। କହିଲେ ଗୋଟେ ଛୋଟିଆ କାହାଣୀ ଶୁଣନ୍ତୁ। ଅବୈଷ୍ଣବ କାହା ପାଖରୁ ଭାଗବତ ଶୁଣିବ? କହିଲେ ଅବୈଷ୍ଣବାତ୍ ମୁଖାତ୍ ଗୃଣାତ୍ ପ୍ଲୁତଂ ହରିକଥାମୃତମ୍ ଶ୍ରବଣଂ ନୈବ କର୍ତ୍ତବ୍ୟମ୍ ସର୍ପୋଚ୍ଚିଷ୍ଟ ପୟୋଯଥା। କହିଲେ ସାପର ବିଷଧର ସର୍ପ ଯଦି କ୍ଷୀରକୁ ଉଚ୍ଛିଷ୍ଟ କରିଦିଏ ସେ କ୍ଷୀରକୁ ଯିଏ ପାନ କରେ ତାର ଅକାଳ ମୃତ୍ୟୁ ହୁଏ ବା ଅନେକ କଷ୍ଟ ପାଏ। ତଦ୍ରୁପ ଇଏ ଭାଗବତ ହଉଛନ୍ତି ଇଦଂ ଭାଗବତମ୍ ପୁରାଣ ମମଳମ୍ ଯତ୍ ବୈଷ୍ଣବାନାଂ ପ୍ରିୟମ୍। ଇଏ ଭାଗବତ ହଉଛନ୍ତି ବୈଷ୍ଣବ ମାନଙ୍କର ଧନ। ଏ କର୍ମୀ ଜ୍ଞାନୀ ଯୋଗୀ ଶୈବ ଶାକ୍ତ ଗାଣପତ୍ୟ ସୌର ଏ ଯେତେ ସବୁ ଉପସମ୍ପ୍ରଦାୟ ଅଛି ଏମାନଙ୍କର ଇଏ ଧନ ନୁହେଁ? ଏମାନେ ତ ସମସ୍ତେ ହଉଛନ୍ତି କଣ ଯେମିତି ଗୋଟେ ପତିବ୍ରତା ପତ୍ନୀ ବିବାହ ହେଇକରି ତା ସ୍ଵାମୀକୁ ଯେଭଳି ଭାବରେ ସୁଖ ପ୍ରଦାନ କରେ କିମ୍ବା ତା ସ୍ଵାମୀ ତାକୁ କଣ ସୁଖ ପ୍ରଦାନ କରନ୍ତି, ଇଏ ଯେମିତି ହଉଛନ୍ତି ଇଏ ହଉଛି ଅତ୍ୟନ୍ତ ଗୁଢ ଏବଂ ଗୁପ୍ତ। କିନ୍ତୁ ଅନ୍ୟ ଜଗତରେ ଏସବୁ ନାହିଁ। ଠିକ ସେମିତି ଭଗବାନଙ୍କୁ ଯିଏ ପ୍ରୀତି କରନ୍ତି, ଭଗବାନଙ୍କୁ ଯିଏ ପ୍ରେମ କରନ୍ତି, ଭଗବାନ ଯାହା ପାଖରୁ ସେବା ନବାକୁ ଇଚ୍ଛା କରନ୍ତି, ଯାହା ପର କୃପା ହରିକା ହୋଇ ଯେତେବେଳେ ଭଗବାନ କାହାକୁ କୃପା କରନ୍ତି ତାପରେ କରେ ସବୁ କହି ତାକୁ ସମସ୍ତେ କୃପା କରନ୍ତି, ଭଗବାନ କୃପା କରନ୍ତି, 33 କରୋଡ଼ ଦେବତା କୃପା କରନ୍ତି, ସମସ୍ତେ କୃପା କରନ୍ତି। ତେଣୁ ଗୋଟେ ଛୋଟ କାହାଣୀ କହୁଛି ମନେ ପଡୁଛି। ଗୁରୁଦେବ କହୁଥିଲେ
ଥରେ ଜଣେ ରାଜକୁମାର ବିବାହ ହେଲେ। ବହୁତ ଗୋଟେ ତପସ୍ୱିନୀ ଜଣେ ବ୍ରାହ୍ମଣୀ କନ୍ୟା କ୍ଷମା କରିବ, ଗୋଟେ କ୍ଷତ୍ରିୟାଣୀ ବହୁତ ତପସ୍ୟା କରି ସେ ରାଜକୁମାରକୁ ପାଇଲେ। ତେଣୁ ରାଜକୁମାର ଯେତେବେଳେ ପ୍ରଥମ ଦର୍ଶନ କରିବାକୁ ଆସିଲେ ରାଣୀକୁ, ନବ ନବ ବିବାହିତା ଯେ ରାଣୀ ତାଙ୍କ ପାଖକୁ ଯେତେବେଳେ ଆସିଲେ, ରାଜା କିଛି ଉପଢୌକନ ଦେବେ ମୁହଁ ଦେଖିବା ପାଇଁ। ରାଣୀ ତାଙ୍କର ବିଚାର କରିଛନ୍ତି ମୁଁ ରାଜାଙ୍କୁ ଗୋଟେ ସର୍ତ୍ତ ରଖିବି। ରାଜା ତେଣୁ ରାଜା ଯେତେବେଳେ ଆସିଲେ ତାଙ୍କ ମୁହଁ ଦେଖିବାକୁ ଯେତେବେଳେ ଚେଷ୍ଟା କଲେ, ପ୍ରଥମେ ତାଙ୍କୁ ନେକଲେସ ପିନ୍ଧେଇବା ଦେବା ପାଇଁ ଯେତେବେଳେ ଗୋଟେ ବଢିଆ ନେକଲେସ ପିନ୍ଧେଇ ଦେବାକୁ ଚାହିଁଛନ୍ତି, ରାଣୀ କହୁଛନ୍ତି ହେ ରାଜକୁମାର, ମୋର ଗୋଟେ ପିଲାଟି ଦିନରୁ, ମୋର ଯୌବନ ଆସିବା ସମୟରୁ ମୋ ମନରେ ଯେତେବେଳେ ମାନେ ପତି ସେବା କରିବା ପାଇଁ ଯେତେବେଳେ ମୋ ହୃଦୟରେ ଆପେ ଆପେ ଇଚ୍ଛା ପ୍ରକଟ ହେଇଛି, ସେତେବେଳେ ମୁଁ ଗୋଟେ ଭାବନା କରିଛି ନା କଣ, ହେଲେ ସମସ୍ତେ ତ ରାଜା ରାଣୀ ହେଲେ ଭୋଗ ବିଳାସ ଧନ ସମ୍ପତ୍ତି ଐଶ୍ୱର୍ଯ୍ୟରେ ଖେଳନ୍ତି, କିନ୍ତୁ ମୋର ଇଚ୍ଛା କଣ ନା ଆମ ରାଜବାଟିରେ ପ୍ରତ୍ୟେକ ଦିନ 108 ବୈଷ୍ଣବ ମାନେ ଆସି କଣ କରିବେ, ପ୍ରସାଦ ପାଇବେ। ବୈଷ୍ଣବ ଶୁଦ୍ଧ ବ୍ରାହ୍ମଣ ଯିଏ ଶାଳଗ୍ରାମ ପୂଜା କରନ୍ତି, ଅଭକ୍ଷ ଭକ୍ଷଣ କରନ୍ତି ନାହିଁ, କଳିର 5ଟି ବସ୍ତୁରୁ ସେ ବଞ୍ଚିତ, ଦ୍ୟୁତ ଜୁଆ ନିଶା ଦ୍ରବ୍ୟ ଦ୍ୟୁତଂ ପାନମ୍, ନିଶା ଦ୍ରବ୍ୟ ଦ୍ୟୁତଂ ପାନ ସ୍ତ୍ରୀୟ, ଅବୈଧ ସ୍ତ୍ରୀ ସଙ୍ଗ, ଅବୈଧ ପୁରୁଷ ସଙ୍ଗ, ଦ୍ୟୁତଂ ପାନ ସ୍ତ୍ରୀୟ, ସୋନା ଜୀବ ହତ୍ୟା, ଏଥିରେ କଳିର ସ୍ଥାନ। କହିଲେ ଏ 4ଟି ଯିଏ ସେବା କରୁନଥିବେ, 4ଟି ବସ୍ତୁ ଗ୍ରହଣ କରୁନଥିବେ, ଆମେ ମାନେ ଧନ୍ୟ ହେଇଛେ, ହରିଗୁରୁ ବୈଷ୍ଣବ ଆମକୁ କଳି ଯୁଗର 5ଟି ବସ୍ତୁରୁ ବଞ୍ଚିତ କରିଛନ୍ତି ବୋଲି ସକାଳ ସମୟରେ ଭଗବାନଙ୍କର ଅନବସର ଲୀଳାରେ ଆମେ ଭଗବାନଙ୍କର କଥା କହୁଛୁ, ମାନେ ଭଗବାନ ଶ୍ରବଣ କରୁଛନ୍ତି, ଖୁସିରେ ସେ ଲୀଳାରେ ଶୟନ କରିକିରି ଶ୍ରବଣ କରୁଛନ୍ତି। ତେବେ ରାଣୀ କହୁଛନ୍ତି ହେ ରାଜନ, ମୋର ଇଚ୍ଛା କଣ, 108 ବୈଷ୍ଣବ ମାନେ ପ୍ରତ୍ୟେକ ଦିନ ଆମ ଘର ଅଗଣାରେ ପ୍ରସାଦ ପାଇବେ। କହିଲେ ଏଇ ଗୋଟା କଥା, ଗୋଟେ ସାଧାରଣ ଗୋଟେ ବୈଷ୍ଣବ ବ୍ରହ୍ମଚାରୀ ସେ ଭିକ୍ଷା ମାଗି ତାର ଭଗବାନଙ୍କୁ ଭୋଗ ଲଗେଇକିରି ଗୁରୁଦେବଙ୍କର ପ୍ରସାଦ ବୈଷ୍ଣବଙ୍କୁ ଦେଇ ଆନନ୍ଦରେ ହଜାର ହଜାର ଲକ୍ଷ ଲକ୍ଷ ମାନଙ୍କର ସେବା କରିପାରୁଛନ୍ତି, ଆଉ ମୁଁ ଗୋଟେ ଏତେ ବଡ ଦେଶର ରାଜା ହେଇକିରି ଏତିକି କରିପାରିବେନି, ତେଣୁ ଆଜିଠାରୁ ମୁଁ ତମ ଇଚ୍ଛାକୁ ପୂରଣ କରିବି। କିନ୍ତୁ ରାଜା କହିଲେ ମୋର ଗୋଟେ ଇଚ୍ଛା ଅଛି ନା କଣ, କହିଲେ ରାଣୀ ସବୁ ତ ଆମେ ପ୍ରଜା ମାନଙ୍କ ଦ୍ଵାରା ବ୍ରାହ୍ମଣ ମାନଙ୍କ ଦ୍ଵାରା ରୋଷେଇ କରିବା, କିନ୍ତୁ କେବଳ କ୍ଷୀରିଟା ତୁମେ ତିଆରି କରିବ, ସୁନା ହଣ୍ଡାରେ ସୁନା କରଛୁଲିରେ ତମେ ଧରିବ, ମୁଁ ବାଣ୍ଟିବି, ମୁଁ ଧରିବି ତମେ ବାଣ୍ଟିବ। କହିଲେ ଏଇ ଗୋଟେ କଥା, ଠିକ ଅଛି, ନା ସର୍ତ୍ତ ରହିଲା, ନା ସର୍ତ୍ତ ରହିଲା। ଏଇଭଳି ଭାବରେ 108 ବୈଷ୍ଣବ ନିମନ୍ତ୍ରିତ ଅତିଥି ଭାବରେ ଆସିଲେ। ଅତିଥି ଭାବରେ ଆସିଲେ, ରାଣୀ ଭଲ ଭାବରେ ଖାଇବା ପରିବେଷଣ, ପୁରା ଚାରିଆଡେ ହାଲ୍ଲା ହେଇଗଲା ପୁରା। ସେତେବେଳେ ତ ଏମିତି ମିଡିଆ ନଥିଲା, ସୋସିଆଲ ମିଡିଆ, ସେ ଆପେ ଆପେ ପୁରା ରାଜାଙ୍କର ଯଶ କୀର୍ତ୍ତି, ରାଣୀଙ୍କର ଯଶ କୀର୍ତ୍ତି ଚାରିଆଡେ ପ୍ରକାଶିତ ହେଇଗଲା। ଭଗବାନ ଥରେ ପରୀକ୍ଷା ନବା ପାଇଁ ରାଧା ଗୋବିନ୍ଦ ଗୋପୀନାଥ ମଦନ ମୋହନ, ଆମେ ଯୋଉ କାହାଣୀ ଟା କହୁଛୁ, ଇଏ ମଦନ ମୋହନ ବୈଷ୍ଣବ କାହାଣୀ, ଗୁରୁଦେବଙ୍କ ପାଖରୁ ଶୁଣିଛୁ ଦୃଷ୍ଟାନ୍ତ। ତେବେ ରାଣୀ ଥରେ କଣ କରିଛନ୍ତି, କିଛି ଦିନ ଅନ୍ତେ ଗୋପାଳ ଆଣିକିରି କ୍ଷୀର ଦେଇଛନ୍ତି, ସେ କ୍ଷୀରଟାକୁ ଢାଙ୍କି ନାହାନ୍ତି। ଆମର କଥା ଚାଲିଛି କଣ, ଅବୈଷ୍ଣବ ମୁଖରୁ ଭାଗବତ କଥା ଶୁଣିବନି, ଯାଅ ଭାଗବତ ଶୁଣ ବୈଷ୍ଣବ ନିକଟରେ। ତେଣୁ ସେ ଗୋପାଳ ଆଣି କ୍ଷୀର ଦେଇଛନ୍ତି, କିନ୍ତୁ ରାଣୀ କଣ କରିଛନ୍ତି, ସେ କ୍ଷୀରକୁ ଢାଙ୍କି ନାହାନ୍ତି। ଗୋଟେ ବିଷଧର ସର୍ପ ଆସି ତା ଦେହରେ ଉଚ୍ଛିଷ୍ଟ କରି ମୁହଁ ଲଗେଇକିରି ବିଷ ଛାଡି ଦେଇଛି। କ୍ଷୀରି ହେଇଗଲା, କ୍ଷୀରି ଅର୍ପଣ କରାଗଲା ବୈଷ୍ଣବ ବ୍ରାହ୍ମଣ ମାନଙ୍କୁ, ସମସ୍ତେ ଖାଇଦେଇ ସେଇଠି ପ୍ରାଣ ଛାଡିଦେଲେ। ଚାରିଆଡେ ହଲ୍ଲା ହେଇଗଲା, ରାଜାଙ୍କ ଘରେ ପ୍ରଥମ କରି ଏଇଭଳି ଭାବରେ ଏଭଳି କାର୍ଯ୍ୟ ହେଇଗଲା।
ତେଣୁ ରାଜା ଆଉ କାହା ଦୋଷ ନ ଦେଇ ଲୋକମାନେ ବିଚାର କଲେ ଇଏ ସାଧୁ ମାନଙ୍କର ଦୋଷ ନା ଗୋପାଳ ଦେଇଥିଲା ତାର ଦୋଷ ନା ରାଣୀ ଢାକି ନଥିଲା ତାର ଦୋଷ ନା ରାଜାଙ୍କର ଦୋଷ ନା ରାଣୀର ଦୋଷ କାହାର ଦୋଷ। ରାଜା କିଛି ନିର୍ଣ୍ଣୟ ନ କରି କମ ବୟସରେ ମଳବତ୍ ରାଜ ସିଂହାସନ ରାଜାର ପୁରା ରାଜ୍ୟର ଧନ ସମ୍ପତ୍ତି ପ୍ରଜାଙ୍କର ସ୍ନେହ ମମତା ଏବଂ ରାଣୀଙ୍କର ପ୍ରେମ ସ୍ନେହକୁ ତ୍ୟାଗ କରି ସନ୍ଧ୍ୟା ସମୟରେ ଗୃହ ତ୍ୟାଗ କରି ଚାଲିଗଲେ। ନିଜ ଦେଶର ବର୍ଡର ପର୍ଯ୍ୟନ୍ତ ରାତି ସାରା ଚାଲି ଚାଲି ଆଉ ଗୋଟେ ଚାଲି ସନ୍ଧ୍ୟାବେଳେ ଆଉ ଗୋଟେ ବର୍ଡର ଆଉ ଗୋଟେ ରାଜ୍ୟର ବର୍ଡରରେ ଯାଇ ପହଞ୍ଚିକିରି ଗୋଟେ ଗାଁ ରେ ପହଞ୍ଚିଲେ। ସନ୍ଧ୍ୟା ସମୟ ରାଜା ଖାଇନାହାନ୍ତି ପିଇନାହାନ୍ତି ଭୋକରେ ପୁରା ତୃଷାରେ ପୁରା ପିଲାମାନେ ଖେଳୁଛନ୍ତି ଗ୍ରାମ ସନ୍ଧ୍ୟା ସମୟରେ ଗାଁ ମୁଣ୍ଡରେ ପିଲାମାନଙ୍କୁ ପଚାରିଲେ ତମ ଗାଁରେ ଏମିତି ଗୋଟେ ପରିବାର ଏମିତି ଗୋଟେ କଥା କୁହ ଯାହା ଘରେ ନିତ୍ୟ ପ୍ରତି ଭଗବାନ ରାଧା ଗୋବିନ୍ଦ ଜଗନ୍ନାଥଙ୍କର ସେବା ହଉଥିବେ ତୁଳସୀ ସେବା ହେଉଥିବେ ଯାହା ଘରେ ପିଆଜ ରସୁଣ ଏ ଚାରିଟା ବସ୍ତୁ ପ୍ରବେଶ କରୁନଥିବ ସେଇ ନିଶା ଦ୍ରବ୍ୟ। ମୁଁ ତାଙ୍କରି ଘରେ ଆଜି ଅତିଥି ହବାକୁ ଚାହୁଁଛି। ପିଲାମାନେ ରାଜାଙ୍କର କୋମଳ ଭାଷା କମ ବୟସ ମାତ୍ର 22-24 ବର୍ଷ ବୟସ ରାଜକୁମାର ରାଜା ନବନିର୍ମିତ ରାଜା ନବନିର୍ବାଚିତ ତେଣୁ ସେ ରାଜାଙ୍କର ବେଶରେ ନଥାନ୍ତି ସାଧାରଣ ଗୋଟେ ଲୌକିକ ଲୋକାଚାର ମତରେ ଗୋଟେ ଡ୍ରେସ ପିନ୍ଧଛନ୍ତି ସାଧାରଣ ଅତିଥି ଭାବରେ ଯାଇ ପହଞ୍ଚିଲେ। ସେ ଘରେ ଜଣେ ବୈଷ୍ଣବ ପରିବାର ମାତା ପିତା ବର୍ଷେ ହେଲା ଅପ୍ରକଟ ହେଇଯାଇଛନ୍ତି। ତାଙ୍କର ପୁଅ ଝିଅ ମାନେ 21-22 ବର୍ଷ ସମାନ ବୟସ ଚାକିରି କରିଛନ୍ତି ଯୁକ୍ତ ଭଗବାନଙ୍କର ସେବା କରୁଛନ୍ତି ତିଳକ ଲଗେଇଛନ୍ତି କଣ୍ଠି ଲଗେଇଛନ୍ତି ହରିନାମ ସଂଖ୍ୟା ପୂର୍ବକ ନାମ ଜପ କରୁଛନ୍ତି। ତେଣୁ ସେ ଯାଇକିରି ପହଞ୍ଚିଲେ କାହା ପାଖରେ ସେ ଘରଟାକୁ ପରିଚୟ ଦେଇଦେଲେ ଗ୍ରାମର ପିଲାମାନେ। ରାଜା ଯେତେବେଳେ ଯାଇ ପହଞ୍ଚିଛନ୍ତି ଦୁଆର ମୁହଁରେ ସେ ଝିଅ ଟା ଘରର ଯୁବତୀ ଝିଅ ସିଏ ହଠାତ୍ ଦୁଆର ମୁହଁ କବାଟ ଖୋଲିବାକୁ ଯେତେବେଳେ ଆସିଛନ୍ତି ରାଜାଙ୍କୁ ଦେଖିଦେଇ ସମାନ ବୟସ ରାଜାଙ୍କର ଛାତି ହୃଦୟରେ ଦେଖୁଛନ୍ତି ତାଙ୍କ ଘରରେ ଯୋଉ ଗୋବିନ୍ଦ ଦେବ ଅଛନ୍ତି ତାଙ୍କ ଘରରେ ଯିଏ ଇଷ୍ଟ ଦେବ ଗୋବିନ୍ଦ ଦେବ ତାଙ୍କ ଗୁରୁଦେବଙ୍କର କୃପାରୁ ତାଙ୍କ ବାପା ମାଙ୍କର ସେବିତ ବିଗ୍ରହ ଶାଳଗ୍ରାମ ହଠାତ୍ ତାଙ୍କ ଘର ମନ୍ଦିରର ଛୋଟ ମନ୍ଦିର ତ ଗୃହସ୍ଥ ଘର ଧର୍ମ ତେଣୁ ଗୃହସ୍ଥ ହଉଛନ୍ତି ଗୋଟେ ମନ୍ଦିର। ତେଣୁ ସେ ତାଙ୍କ ହୃଦୟରେ ହଠାତ୍ ଆମ ଠାକୁର ତାଙ୍କ ହୃଦୟରେ ଦେଖିଲେ ଜାଣିଗଲେ ଇଏ ଗୋଟେ ଭଲ ସତ୍ ପୁରୁଷ। ସେ ଜାଣିନାହାନ୍ତି ଇଏ ହଉଛନ୍ତି ଆର ଦେଶର ରାଜା। ତା ଭାଇକୁ ଡାକିଲେ ଭାଇ ଆସିକରି କହିଲେ ଅତିଥି ଦେବ ଆମ ବାପାଙ୍କ ଯିବା ପରଠାରୁ ବୈଷ୍ଣବ ଅତିଥି ଆମ ଘରର ଅତିଥି ହେଇନାହାନ୍ତି। ଠିକ ଅଛି ମହାତ୍ମା ଆପଣ ଆସନ୍ତୁ ଆମ ଘରେ ଅତିଥି ହୁଅନ୍ତୁ। ରହିଲେ ଖାଅ ପିଅ କଲେ ସକାଳୁ ସକାଳୁ କଣ କରିଛନ୍ତି ରାଜକୁମାରୀ ତାର ଧର୍ମ ହଉଛି ଠାକୁରଙ୍କୁ ମଙ୍ଗଳ ଆରତି କରିବା ମଙ୍ଗଳ ଆରତି ପରେ ଠାକୁରଙ୍କୁ ମନ୍ଦିର ମାର୍ଜନା କଲେ ନିଜ ହାତରେ ଝାଡୁ ପୋଛା ପରିଷ୍କାର କରି ପୁଣି ଚନ୍ଦନ ଘଷି ଠାକୁରଙ୍କୁ ଶାଳଗ୍ରାମକୁ ଅଭିଷେକ କରିବା ଅଭିଷେକ ପରେ ଗୋପାଳଙ୍କୁ ରାଧାକୃଷ୍ଣଙ୍କ ଚରଣରେ ତୁଳସୀ ନବବସ୍ତ୍ର ପରିଧାନ କରି ତାପରେ ରୋଷେଇ କରି ଖୁଆଇ ଦେଇ ପୁଣି ପ୍ରସାଦ ନିଜେ ପାଇ କିଛି ଟିପ୍ପଣୀ କରି ନେଇଯାଆନ୍ତି ପୁଣି ସନ୍ଧ୍ୟା ବେଳେ ଆସନ୍ତି ପୁଣି ଏମିତି କରନ୍ତି। ତେଣୁ ରାଜକୁମାର ଗୋଟେ ଦିନ ପାଇଁ ରହିଛନ୍ତି ସାଧାରଣ ବେଶରେ ଅତିଥି ଭାବରେ ରାଜ ପରିପାଟି କେହି ଜାଣି ପାରୁନାହାନ୍ତି। ତେଣୁ ରାଜକୁମାରୀ ଯେତେବେଳେ ସେବା କରି ଯାକୁ ଯାଇଛନ୍ତି ଯୋଉ ମନ୍ଦିରର ବିଗ୍ରହକୁ ସେବା କରୁଛନ୍ତି ସେ ବିଗ୍ରହ ଗୁଡିକ କଣ କରିଛନ୍ତି ହଠାତ୍ ଦେବସଭା ଆରମ୍ଭ ହେଇଯାଇଛି। ଦେବସଭା କହିଲେ ଆପଣ ଯିଏ ସେବକ କରୁଛନ୍ତି ସେବା ପୂଜା କରୁଛନ୍ତି ସିଏ ହେଇଯିବେ ଷ୍ଟିପ ଭଗବାନଙ୍କର ବିଗ୍ରହ ମାନେ ହେଇଯିବେ କଣ ମାନେ ଚଳଚଞ୍ଚଳ ହେଇଯିବେ। ଏହାର ଦିଟା କାହାଣୀ ଅଛି ଆର କାଲିକୁ ମନେ ପକେଇବେ କିଏ ଜଣେ ଭାଇ ଭଉଣୀ ରଘୁନାଥଙ୍କର କଥା କହିବି ରଘୁନାଥଙ୍କର ଭକ୍ତଙ୍କ କଥା ଆଜି ମୁଁ କୃଷ୍ଣଙ୍କର କଥା କହୁଛି। ତେବେ ସେ ଭଉଣୀ ଯେତେବେଳେ ମନ୍ଦିର ଭିତରକୁ ପୂଜା କରି ଭୋଗ ଲଗେଇବାକୁ ଯାଇଛି ଭୋଗ ଅର୍ପଣ କରି ଗୋପାଳ ମନ୍ତ୍ର ସ୍ମରଣ କରି 10 ଥର ଯେତେବେଳେ ଏତତ ପ୍ରସାଦ ଶ୍ରୀ କ୍ଲିମ ରାଧା କୃଷ୍ଣଭ୍ୟାମ ସମର୍ପୟାମି କହିକିରି ଯେତେବେଳେ ଭୋଗ ଟା ଲଗଉଛି ହଠାତ୍ ଦେଖିଲେ ଦେବସଭା ଆରମ୍ଭ ହେଇଗଲା ସିଏ ହେଇଗଲେ ଷ୍ଟିପ୍ କିଏ ହେଇଗଲା ସେ ରାଜକୁମାରୀ ହେଇଗଲା ଷ୍ଟିପ୍ ସେ ଦେଖିପାରିବ କହିପାରିବନି କିଛି ହାତ ଗୋଡ ଚାଲିବନି ତାପରେ ସେପଟେ କଣ ହେଇଛି ବ୍ରହ୍ମା ଆସିକରି ପହଞ୍ଚିଗଲେ। ଦେବତା ମାନେ ସେଇ ଛୋଟିଆ ମନ୍ଦିର ଭିତରେ ସେ ଦେଖି ପାରୁଛି
ଏ ବିରାଟ ମାନେ ଯେମିତି ଛୋଟ ପିଲା ବେଲୁନ ଟା ଫୁଙ୍କି ଦେଲେ ବଡ ହେଇଯାଏ, ନହେଲେ ବବୁଲ ଗମ କୁ ଚୁଇଁ ଗମ କୁ ଚୋବେଇ ଦେଲେ ବଡ ହେଇଯାଏ, ଯୋଗମାୟା ବଳରେ ଭଗବାନଙ୍କ ଲୀଳା ଭକ୍ତଙ୍କ ପାଇଁ ବହୁତ ମାନେ ଚଉଡା ହେଇଯାଏ, ସୁନ୍ଦର ହେଇଯାଏ, ଅଭକ୍ତଙ୍କ ପାଇଁ ସେ ସଂକୀର୍ଣ୍ଣ ହେଇଯାଏ। ତେଣୁ ସେଇ ଘରଟା ମାନେ ଯୋଉ ଘରେ ଠାକୁର ସେବିତ ବିଗ୍ରହ ଗୁରୁଦେବ ଯାହାକୁ ମନ୍ତ୍ର ଦୀକ୍ଷା ଦେଇଛନ୍ତି, କରୁଣାରେ ଗୁରୁଙ୍କ କରୁଣାରେ ଯୋଉ ବିଗ୍ରହ ଫଟୋ ହୁଅନ୍ତୁ, ଫଟୋ ଚିତ୍ର ହୁଅନ୍ତୁ, ଏବେ ଠାକୁରଙ୍କର ଜଗନ୍ନାଥ ବଳଦେବ ସୁଭଦ୍ରା ବର୍ତ୍ତମାନ ରହିଲେ କଣ ଅନବସର ଲୀଳାରେ, ବର୍ତ୍ତମାନ ତାଙ୍କର ଚିତ୍ରପଟ ମାନେ କୃଷ୍ଣ ବଳରାମଙ୍କର ଚିତ୍ରପଟ ଏବଂ ଯୋଗମାୟାଙ୍କର ଚିତ୍ରପଟ ବର୍ତ୍ତମାନ ପୂଜା ପାଉଛି। ତେଣୁ ଲହମୟୀ ଦାରୁମୟୀ ଲେପ୍ୟାମୟୀ ଚ ସୈକିତି ମନମୟୀ ମଣିମୟୀ ଚିତ୍ର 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 ମଧ୍ୟ ଭଗବାନଙ୍କର କଥା କହନ୍ତି। ତେଣୁ ଏ ବିଗ୍ରହ ଯେତେବେଳେ ସେବା କରୁଛନ୍ତି, ସେତେବେଳେ ଦେବସଭା ଆରମ୍ଭ ହେଇଗଲା, ସେ ଦେଖୁଛନ୍ତି ତାଙ୍କ ଭଉଣୀ, ସେ କଣ କରିଛନ୍ତି ଭଗବାନ ରାଧା ଗୋବିନ୍ଦଙ୍କୁ ପ୍ରେସିଡେଣ୍ଟ କରିଛନ୍ତି ବ୍ରହ୍ମା, ଇନ୍ଦ୍ରାଦି ଦେବତା ମାନେ ବସିଲେ। ପ୍ରଶ୍ନ ହଉଛି ହେ ଭଗବାନ, ହେ ପ୍ରଭୁ, ଆମର ଏଇ ଯୋଉ ଦେଶର ପରବର୍ତ୍ତୀ ଦେଶର ଯୋଉ ରାଜା ରାଣୀ ବୈଷ୍ଣବ ସେବା କରୁଥିଲେ, ଏଥିରେ ଦୋଷ କାହାର? ନା ରାଜାର, ନା ରାଣୀର, ନା ଯିଏ ରୋଷେଇ କରିଥିଲେ ପାଚକ ମାନେ ବ୍ରାହ୍ମଣ ମାନଙ୍କର, ନା ଯୋଉମାନେ ଖାଇଲେ, ନା ଗୋପାଳର ଯିଏ ଦୁଧ ଦେଇଥିଲା, ଆଉ ଯିଏ ରାଣୀ ଘୋଡେଇ ନଥିଲେ ରାଣୀ, କାହାର ଦୋଷ? ଭଗବାନ ଗୋବିନ୍ଦ ଦେବ ହସିକିରି କହୁଛନ୍ତି, ଆସନ୍ତା କାଲି 9ଟା ବେଳକୁ ମୁଁ ତୁମକୁ ଏ ସଭାର ସମାଧାନ କରିବି କହିକିରି ଆଜିର ସଭାକୁ ମୁଲତବୀ ରଖାଗଲା। ପୁଣି ଦେବତା ମାନେ ଚାଲିଗଲେ, ପୁଣି ଇଏ ଭଗବାନ ଠାକୁର ଷ୍ଟିପ ହେଇଗଲେ, ଆଉ ଇଏ ଯୋଉ ଯିଏ ପୂଜା କରୁଥିଲେ ଇଏ ମଧ୍ୟ କଣ ହେଇଗଲେ, ଚଳଚଞ୍ଚଳ ହେଇଗଲେ। ବଡ ଆନନ୍ଦରେ ହୃଷ୍ଟ ପୃଷ୍ଟ ହେଇକରି ଏତେ ଦିନ ପରେ ଯାହାକୁ ବାପା ମା ପ୍ରତ୍ୟେକ ଦିନ ସେବା କରି ଭଗବାନଙ୍କର ଏଇ ଲୀଳାକୁ ଦର୍ଶନ କରନ୍ତି, ଏହାକୁ କହନ୍ତି ନିତ୍ୟ ଲୀଳା। ଭକ୍ତ ଏମନ୍ତ ରସ ରସେ ସୁଖ ସାଗରେ ନିତ୍ୟ ଭାସେ। ଗୁରୁଙ୍କ କୃପାରୁ ସବୁବେଳେ ଲୀଳା ଦର୍ଶନ ହବ, ସବୁବେଳେ ଗୁରୁ ବୈଷ୍ଣବଙ୍କର ସ୍ୱପ୍ନରେ ଦର୍ଶନ ହବ। ସବୁବେଳେ ଭଗବାନଙ୍କର ଯେତେ ଯିଏ ଆଟାଚମେଣ୍ଟ କାୟ ମନ ବାକ୍ୟରେ ଭଗବାନଙ୍କର ସେବା କରିବ, ସେ ସବୁ କଥା ଜାଣିପାରିବ, ଦର୍ଶନ କରିପାରିବ। ତାର ସମସ୍ତ ଦାୟିତ୍ୱକୁ ମହାପ୍ରଭୁ ଗୁରୁଦେବ କୃପା କରିକିରି ଗ୍ରହଣ କରିବେ। ଭଉଣୀ ଆନନ୍ଦରେ ନାଚି ନାଚି କୁଦି କୁଦି ଆସିଲା, ଇଏ ରାଗିଗଲେଣି, ଭାଇ ଅତିଥି ଜଣ ଅଛନ୍ତି, ତୁ ଏତେ ସମୟ କଣ ସେବା କରୁଥିଲୁ? କହିଲେ ଭାଇ ଭାଇ ନା କଣ? ନା ଆମେ ଶୁଣିଥିଲୁ ବାପା ମା ଯେତେବେଳେ ସେବା କରନ୍ତି ଦେବ ସଭା ହୁଏ, କିନ୍ତୁ ଆଜି ସାକ୍ଷାତ ମୁଁ ଆଜି ଦେବସଭା ଦେଖିଲି। ନା କଣ ଦେଖିଲୁ? ନା ଆମ ପଡୋଶୀ ରାଜା ଶୁଣୁଛନ୍ତି ସବୁ, ଆମ ପଡୋଶୀ ଦେଶରେ ଯୋଉ ରାଜା ନୂଆ ରାଣୀକୁ ନେଇକରି 108 ବୈଷ୍ଣବ ଖାଇବାକୁ ଦଉଥିଲେ, ଯୋଉ ବିଷ ଦେଇ ଦେଇଥିଲେ, ଯୋଉ ଶରୀର ଛାଡି ଦେଇଛନ୍ତି, ଇଏ ଦୋଷ କାହାର? ତାରି ଉପରେ ଆଜିର ଆଲୋଚନା। କହିଲେ ତୁ ନା ନାଟକ ବାଜି ନା, ସତରେ ବା ନା କେମିତି? ନା କାଲି 9ଟା ବେଳକୁ ଉତ୍ତର ଦେବେ ଦୋଷ କାହାର। ରାଜକୁମାର ଶୁଣିକି, ରାଜା ଶୁଣିକିରି ହାତ ଯୋଡି କହୁଛନ୍ତି, ଭାଇ ଏ ଭଉଣୀ, ଆଉ ମୁଁ ଗୋଟେ ଦିନ ପାଇଁ ତମ ଘରର ଅତିଥି ହେଇଥିଲି, ଆଉ ଗୋଟେ ଦିନ ରହିବି। କହିଲେ ଠିକ ଅଛି, ଆଉ ଗୋଟେ ଦିନ ଆମେ ତ ରହିବୁନି, ଆପଣ ରୁହନ୍ତୁ, ଆମେ ଯାଉଛୁ ଡ୍ୟୁଟି କରିବା ପାଇଁ, ଆଉ ଆମେ ଆସିଲେ ପୁଣି ଆମର ଭେଟ ହବ, ଗୋଟେ ଦିନ ଆଉ ଗୋଟେ ଦିନ ରହିବ। କିନ୍ତୁ ଗାଁରେ କିଛି ଦୁଷ୍ଟ ଲୋକ ଥିଲେ, ତାଙ୍କ ବିଷୟରେ ସମାଲୋଚନା କରିଛନ୍ତି, ତ ଗୋଟାଏ ଦିନ ପାଇଁ ରହିଥିଲା ଅତିଥି, ରାତିରେ ଆସିଥିଲା, ତେଣୁ ଇଏ ଗଲା। ଏଇଟା ହେଲା ଟର୍ଣ୍ଣିଂ ପଏଣ୍ଟ। ଇଏ ରହିଛନ୍ତି ସମବୟସ ଭାଇ, ସମବୟସ ଭଉଣୀ, ସମବୟସ ରାଜକୁମାର ରାଜା। ସେପଟରେ କଣ ହେଇଛି? ହଁ, ରାଜକୁମାରୀ ପୁଣି ଦ୍ଵିତୀୟ ଦିନ ପୂଜା କରୁଥିବା ସମୟରେ ପୁଣି ଦେବସଭା ହେଇଛି। ଦେବସଭାରେ ଇଏ ଷ୍ଟିପ ହେଇଯାଇଛନ୍ତି। ଭଗବାନ ଗୋବିନ୍ଦ ଦେବ କହୁଛନ୍ତି, ରାଧା ଗୋବିନ୍ଦ ଦେବ କହୁଛନ୍ତି, ଆଜିର ସଭାରେ ମୁଁ ଏଇ ଦେଶର ଆଉ ଏଇ ପଡୋଶୀ ଘରର ଏଇ ଭକ୍ତଙ୍କର ପରିବାରକୁ ଲାଗି ଯୋଉ ଗାଁ, ଏଇ ଗାଁର 11 ଜଣ ବ୍ୟକ୍ତିଙ୍କୁ ମୁଁ ଏ ଯୋଉ ପାପ ରାଜକୁମାରଙ୍କ ମୁଣ୍ଡରେ ଲାଗିଥିଲା, ରାଜାଙ୍କ ମୁଣ୍ଡରେ, ରାଣୀଙ୍କ ମୁଣ୍ଡରେ ଲାଗିଥିଲା, ଆଜି ମୁଁ ସେ ପାପକୁ ବା ସେ ଦୋଷକୁ ଏଇ ଗାଁର, ଏଇ ପଡୋଶୀ ଗାଁର, ଅର୍ଥାତ ଏଇ ବୈଷ୍ଣବ ପରିବାରର ଗାଁର 11 ଜଣ ଦଉଛି। ସେ ହଉଛନ୍ତି 6 ଜଣ ସ୍ତ୍ରୀ ଲୋକ, 5 ଜଣ ପୁରୁଷ ଲୋକ।
ए गाँ रे बड़ दुष्ट जे पर निंदा पर चर्चा करती ए भक्त भक्त परिवार विषय निंदा चर्चा करुचंती तेणु तांको दिया है गला कहिकरी सांग सांग सभा भांगी गला समस्त पळै जेतବେଳେ सभा सरी गला ए समय रे जेतବେଳେ सभा सरी जाईची वर्तमान भाई और राजकुमार पूरा ताटस्थ होकर चाहि रही कौन है सभार भौणी आसी कहते भाई बे कौन ना आज सभा है आमरी गाँव रे 11 जन लोक से राजा रानी जो दोष पाप को देदेले कहले कथा कौन सत ना चुप किना झरकार देखुनु आम दुआर मोरे 11 जन ठिया आइथिबे माने सबुठारु दुष्ट निशा खाउथिबा पुरुष लोक अगाधुआ दुष्ट प्रकृति रे जे स्त्री लोक जहार मुह माने अत्यंत खाली पर निंदा पर चर्चा आम गुरुदेव कहउथिले जे पर निंदा पर बाणी ताका चाली चलन को पृथ्वी देवी सही पारे ना ताको ये जगत रे कोठी स्थान नाही नरकर कीटा हेले भी कीट भी भगवान करिवेनी ताको कोन ताकर जन तापरे कलमटा पृथ्वी ऊपर रही परिवनी पृथ्वी देवी सही परिवनी ता गोटे ऊपर स्थान रहिबो टेबल ऊपर रहिबो गोटे ग्रंथ तळे थुआ हबनी पृथ्वी सही परिवनी शंख तळ थुआ हबनी पृथ्वी देवी सही परिवनी से गोटे पात्र रे थुआ हबे घंटी ये सब वस्तु पृथ्वी देवी सही पारती ना आउ युवती झील स्त्री लोक माने पृथ्वी को लगेकरी अंग लगेकरी वक्ष लगेकरी प्रणाम करेनि पृथ्वी देवी सही पारे तेणु गर्भस्थ नारी पृथ्वी रे तले शोइबेनि तले शोइले दुष्ट नारी कन्या जन्म हेबे दुष्ट पूरा माने जेते हस एमती सब अच्छी जा हो ये राजकुमार सेपटे कौन है ना रानी को स्वप्नादेश करचंती अमक देशर अमक घरे राजा अछंती रानी कौन करचंती पात्र मंत्री एवं फूलमाला माने वाद्य जंत्र धरी आनंद मनरे गाँव समस्त लोकंक सहित धरी ये घर द्वार मुख आछंती से घर द्वार मोरे 11 जन अछंती ये तळे राजा आ ये भाई जेतळे देखुछन सतरे 11 जन छिडा आइचंती वर्तमान राजा जेतळे आछंती ए रानी जेतळे आछंती राजा को पुणी बनमाला दिया जायछि पुणी राज मुकुट राज वस्त्र परिधान करे जेतळे निया जाउछि से 11 जन क्षमा मागिचंती राजा हमर भूल हे जायछि आमे अजाणतरे आपणक विषय रे आओ ए घर कन्या विषय रे निंदा करथिलु तापर सेपटे कौन है भगवान परीक्षा करुचंती ना रानी कर दोष अच्छी ना से सापर दोष अच्छी तेणु सेपटे एभली भाव राजा पुणी पुनः तांकर राजबाटी को प्रवेश करिसंती राज सिंहासन पाइचंती पुणी हजार हजार साधु वैष्णव मानकर सेवा हेची आओ धर्म सभा चलुची प्रत्येक दिन आओ भगवान स्वयं से देश को रक्षा करुचंती राजा को रानी को तांको अद्वितीय तांको राजा को माने शत्रु माने कोनोसी देशर शत्रु माने तांको आक्रमण करिबेने अजात शत्रु साधव साधुभूषण एई भली भाव राजा अंबरीशंग भली से गुरु दीक्षा ग्रहण करी वैष्णव जेमती राजा प्रतापरुद्र चैतन्य महाप्रभु को दीक्षा नैतले सेई भली विष्णु आराधना रे जीवन को निर्वाह करिसंती कहिबार तात्पर्य कोन ना जे भागवत को देखि जोड़ हस्तरे अभिवादन करे एवं ठिया हुए दंडवत करे नहीं ठिया हुए नहीं दंडवत करे नहीं अभिवादन करे नहीं तार 1 वर्षर पुण्य नष्ट हो जाए जे कथा श्रवण करे मु तार वशीभूत हो जाए जे मो कथा को प्रत्येक दिन श्रवणं कीर्तनं विष्णु स्मरणं पाद सेवनम अर्चनम वंदनम दास्य सख्यात्म जे कथा श्रवण करे मु निज को निजे वशीभूत हो जाए मु ये जगत अच्छी छंदी भगत परे मते बांधी जे भागवत कथा सुनती मुता भक्ति रे बांधी ही जाए हे सुब्रत मो पर्व मो जन्म मो उत्सव रे एबे द्वादश यात्रा हम उत्कलर बड़ पर्व द्वादश यात्रा रु स्नान पूर्णिमा परे एबे गुंडीचा यात्रा होची सर्वश्रेष्ठ द्वादश यात्रा रु श्रेष्ठ यात्रा स्नान पूर्णिमा होची द्वितीय यात्रा तेणु मो पर्व मो उत्सव रे प्रसन्नता निमंते भागवत वस्त्र जे भागवत दान करती
भागवत करुथिबा भक्त वैष्णव को वस्त्र पुष्प माला भगवान को पुष्प वस्त्र माला दीप दान करे मु तार अगणारे नृत्य करे ଯଥା ସତ ପତ୍ନୀ ସତ ପତି ଯଥା ସତ ପତ୍ନୀ ଯେଭଳି ତା ପତିକୁ ସଦା ସର୍ବଦା ସେବା କରି ଆନନ୍ଦରେ ନୃତ୍ୟ କରେ ଦିନ ରାତି 24 ଘଣ୍ଟା କେବଳ ତା ପତିର ସେବାରେ ନିୟୋଜିତ ହୁଏ ତାର ଖାଇବା ପିଇବା ସବୁବେଳେ ହସ ହସ ମୁଖରେ ତାକୁ ଦର୍ଶନ ଦିଏ ଆଉ ମୃତ୍ୟୁ ପର୍ଯ୍ୟନ୍ତ ଦୁଇ ଜଣ ସବୁଦିନ ନୂଆ ନୂଆ ଭଳି ଦେଖାଯାଆନ୍ତି କେତେବେଳେ ତାଙ୍କୁ ବାର୍ଦ୍ଧକ୍ୟ ସ୍ପର୍ଶ କରେ ନା ରୋଗ ସ୍ପର୍ଶ କରେ ନା କାରଣ ସେ କେବେ କାହାର ଅନ୍ୟାୟ ଅନୀତି ଦୁର୍ନୀତି କୌଣସି କଥା ଚିନ୍ତା କରନ୍ତି ନାହିଁ କହିଲେ ଯେମିତି ସତ ପତ୍ନୀ ସତ ପତି ଯଥା ଠିକ ସେମିତି ଯିଏ ମତେ ଦୀପଦାନ କରେ ଯିଏ ଯିଏ ବସ୍ତ୍ର ପୁଷ୍ପ ଫଳ ଫୁଲ ଭାଗବତ ସପ୍ତାହରେ ଦାନ କରନ୍ତି ମୁଁ ତା ଅଗଣାରେ ନୃତ୍ୟ କରେ ଭଗବାନ କହୁଛନ୍ତି ମମୋତ୍ସବେଷୁ ସର୍ବେଷୁ ଶ୍ରୀମଦ ଭାଗବତମ୍ ପରମ୍ ଶୃଣନ୍ତି ଯେ ନରା ଭକ୍ତ୍ୟା ମମ ପ୍ରୀତ୍यै ସୁବ୍ରତଃ वस्त्रालंकारणे पुष्पै धूप दीपोपहारकै वशीकृत हियांश्चैव सत स्त्रिय सतपति ଯଥା କହିଲେ ଏଇଭଳି ଭାବରେ ଏ ଭାଗବତର ବଡ ମହିମା କଥା ଆଲୋଚନା ହେଇଛି ଏବେ ପ୍ରଶ୍ନ ଆସୁଛି ଆଉ 5-10 ମିନିଟ ନଉଛି ଏ ଭାଗବତକୁ ଆମେ ଏଇଠି କଥା ରଖିଥିଲେ ତୋର ଚରିତ ତୋର ଚରିତ ସୁଧାବାରୀ କବିଏ ଯାହା ପାନ କରି ଜନ୍ମ ମରଣ ତାପନାଶେ ଦୁରିତ ମାନ ତାହା ଧ୍ୱଂସେ ଶୁଣାଇ ହୋଇ ଉନ୍ନମତା ସେ ନର ନିଶ୍ଚୟ ବଡ଼ ଦାତା ତୋର ଅଭୟ ପାଦ ପଦ୍ମ ଶରଣ ଜନକ ସମ୍ପଦ କମଳା ଦଣ୍ଡେ ନ ଛାଡ଼ଇ ଆପଦ କାଳେ ଯାହା ଧ୍ୟାଇ ଆପଦ କାଳେ ଯାହା ଧ୍ୟାଇ ଏଇଭଳି ଭାବରେ ଭାଗବତ ମହିମାରେ ଏବେ ପ୍ରଶ୍ନ ଆସୁଛି ଏ ଭାଗବତକୁ ପରମହଂସ ସଂଗୀତା କାହିଁକି କହନ୍ତି କହିଲେ ପୂର୍ବ କାଳରେ ଉପାସ୍ୟ ଉପାସନା ଥିଲା ସେ ଉପାସ୍ୟ ଉପାସନାରେ ଗୋଟିଏ ମାତ୍ର ଧର୍ମ ଥିଲା ହଂସ ପ୍ରାଚୀନ କାଳରେ ହଂସ ମାତ୍ର ଗୋଟିଏ ଜାତି ଥିଲା ଚାରି ଜାତି ନଥିଲା ସତ୍ୟ ଯୁଗରେ ପ୍ରାଗ ଯୁଗରେ କେବଳ ଗୋଟିଏ ହଂସ ଜାତି ଥିଲା ତେଣୁ ଭିନ୍ନ ଭିନ୍ନ ପୂଜା ନ କରି ସମସ୍ତେ ବିଷ୍ଣୁ ଆରାଧନା କୃଷ୍ଣ ଆରାଧନା କରୁଥିଲେ ତେଣୁ ଏହି ଭାଗବତକୁ ପରମହଂସ ବୋଲି କହନ୍ତି ଯିଏ ଆରାଧନା କରୁଥିଲେ ଗୋଟେ ଜାତି ଥିଲା ତାକୁ ହଂସ ଜାତି ଥିଲା ତାଙ୍କୁ ମଧ୍ୟ ପରମହଂସ କହନ୍ତି ତେଣୁ ଆମ ଗୁରୁଦେବ ଭାଗବତକୁ ଗୁରୁ ପରମ୍ପରାରେ ଜାଣିଛନ୍ତି ବୋଲି ତାଙ୍କୁ ପରମହଂସ କହନ୍ତି ଆଉ ଏ ଭାଗବତକୁ ମଧ୍ୟ ପରମହଂସ ସଂଗୀତା କହନ୍ତି ହଁ ଭକ୍ତ ଭାଗବତ ଏବଂ ଗ୍ରନ୍ଥ ଭାଗବତ ପରମହଂସ କହନ୍ତି ପରମହଂସ କହିଲେ ଯାହାଙ୍କର ନେତ୍ରରେ ପୁରୁଷ ନାରୀ ଯୁବତୀ ବୃଦ୍ଧା କଳା ଗୋରା ଧନୀ ନିର୍ଧନୀ ଗରିବ ଇଏ ଭେଦଭାବ ଯାହା ଅନ୍ତରରେ ନାହିଁ କହିଲେ କହିଲେ ପ୍ରମାଣ କଣ ନା ସୁଖଦେବ ଗୋସ୍ୱାମୀ ଯେତେବେଳେ ଜନ୍ମ ହେଲେ ମାତୃ ଗର୍ଭରେ 16 ବର୍ଷ ରହିଗଲେ ବ୍ୟାସଦେବ କାକୁର୍ତ୍ତି ହୋଇ କହିଲେ ହେ ପୁତ୍ର ତୁମେ ଯିଏ ମାତୃ ଗର୍ଭରେ ଅଛ ତୁମେ ଶୀଘ୍ର ପ୍ରକଟ ହୁଅ ତମ ମାତାଙ୍କୁ ପୀଡା ହଉଛି ସୁଖଦେବ ଗୋସ୍ୱାମୀ ତ ହଉଛନ୍ତି ପ୍ରିୟା ସୁଖଶ୍ରୀ ବୃଷଭାନୁ ଜାୟା ରାଧାରାଣୀଙ୍କର ଶିଷ୍ୟ ତେଣୁ ସୁଖଦେବ ଗୋସ୍ୱାମୀ ଗର୍ଭ ଭିତରେ ରହି ଅମରନାଥରେ ଅମର କଥା ଭାଗବତ ଭବାନୀ ଶଙ୍କରଙ୍କ ପାଖରୁ ଶୁଣି ଯିଏ ଅମର ହେଇଛନ୍ତି ଏବଂ ଯିଏ ହଉଛନ୍ତି ରାଧାରାଣୀଙ୍କର ପାଳିତ ସୁଖ ସେଇ ସୁଖଦେବ ଗୋସ୍ୱାମୀ ହଉଛନ୍ତି କଳି ଯୁଗରେ କୀର୍ତ୍ତନର ଆଚାର୍ଯ୍ୟ ତେଣୁ କୀର୍ତ୍ତନ ଧର୍ମର ଆଚାର୍ଯ୍ୟ ସୁଖଦେବ ତେଣୁ ଚୈତନ୍ୟ ମହାପ୍ରଭୁ କୀର୍ତ୍ତନ ଧର୍ମକୁ ହିଁ ପ୍ରଚାର କଲେ ସୁଖଦେବ ଗୋସ୍ୱାମୀ ହଉଛନ୍ତି ତାଙ୍କର ମାନେ ମୂଳ ଆଉ ଚୈତନ୍ୟ ମହାପ୍ରଭୁ ତ ସ୍ଵୟଂ ଭଗବାନ କୃଷ୍ଣ ରାଧାଙ୍କର ମିଳିତ ତନୁ ତେଣୁ ଏ କଣ କଲେ ଶ୍ରୀ ଭାଗବତ ସୁଖଦେବ ଗୋସ୍ୱାମୀ 16 ବର୍ଷ ପର୍ଯ୍ୟନ୍ତ ମାତୃ ଗର୍ଭରେ ରହି କହିଲେ ପିତାଶ୍ରୀ
ये जगत होची माया जगत, मृत जगत, प्रकृति जगत। मते जे भली माया न लागिव आपण आपण कृपा करନ୍ତୁ। कहले मु तो कृपा करि परिबिनी। कहले तमर जे इष्ट देव प्रभु कृष्ण को तुम स्मरण कर, सी जदि मते कृपा करिवे ताहले मु जन्म हवा भितर मते जेमति माया ये पृथ्वीर माया स्पर्श करियो नाही। तापरे भगवान कृष्ण कहले ठीक अच्छे हे पुत्र, मु तुमको आशीर्वाद दउची, कारण से तो राधा रानी करुणा कृपार पात्र होचन सुखदेव गोस्वामी। कहले तमे कौपिनीवंत एवं जनेऊ, जनेऊ कहले माने जन्मरु जन्म, जनेऊ कहले हमर पैता संस्कार है कि से जन्म होइचंती। तापरे नेत्र को पूरा नाक सीधारे काहा को चाहिबारे नाही, सीधा चलीचंती। पुत्रर स्नेहरे व्याकुल होई व्यासदेव हा पुत्र कहि कहउचंती, पुत्रे तन्मयतया तरबो विनेदु तं सर्वभूतं हृदयं मुनिमान तस्मि यं प्रव्रजन्तमनुपेतमपेत कृत्यं द्वैपायन विरह कातरः आजुहाव। विरहरे पुत्रर स्नेहरे डाकुचंती, हे पुत्र हे पुत्र हे पुत्र। सुखदेव गोस्वामी न माने से तो परमहंस भक्त भागवत, तेणु से चलीचंती तांको किसी श्रवण पड़ू नाही। तेणु वृक्ष माने तांकर रूप, तांकर बाणी, तांकर चाली, तार चालियन चलनी, तांकर सुंदर कलेवर, तांकर परमहंस विचार को 16 वर्षर युवक बयस को जानी वृक्ष माने चेतनशील हो जाइछन्ति। चेतनशील होई वृक्ष माने कथा कहउछन्ति, किए कहार पुत्र, हे व्यासदेव तुम्हें व्यस्त हुआ नहीं, तुम पुत्र साधना पाई जाउछन्ति। तेणु से जाई साधना करिछन। तेणु कहिबार कथा होचन्ति कण ना, जाति गोटे थिला कास्पियन सी प्रभुपाद तांकर टीकार लिखिचन्ति श्रील भक्ति सिद्धांत सरस्वती ठाकुर प्रभुपाद। पूर्वरु गोटे जाति थिला हंस जाति, कास्पियन सी ठारू हमर सभ्यता विकसित होईछि। आ से सभ्यतार गोटे मात्र जाति थिला हंस जाति। से माने शिक्षा गौतम ऋषि भली शिक्षा मात्र तांकरी हाथ रे थिला, अन्य मानक शिक्षा देउथिले। तापरे से जो माने भगवान विष्णुकर केवल आराधना थिला, कौनसी देवी आराधना नथिला, गणेश आराधना नथिला, पंच उपासना नथिला, कर्म ज्ञान जोग निराकार शून्यवाद ये सब किछि नथिला। केवल आराधना नाम परम विष्णु आराधना, केवल श्रेष्ठ पर कहले श्रेष्ठ भगवान विष्णुकर आराधना थिला। समस्त विष्णु आराधना करुथिले एवं जो माने आराधना करुथिले उपास्य उपासना जे करुथिले ताकू कहंती परमहंस भक्त संत। एवं जहां को उपासना करुथिले उपास्य वस्तु जो गोविंद गोपीनाथ तांकर तांका नाम मध्य परमहंस। आ जो ग्रंथ रचना हेतिला ये जो प्रथम भागवत ग्रंथ यह को परमहंस संगीता बोली कहंती। तेणु परमहंस कहले श्रेष्ठ अधिकारी, वैष्णवंकर नाम परमहंस श्रेष्ठ अधिकारी, जेमती हमर गुरुपाद पद्म ताहाको एकायन पद्धति कहंती। परमहंस संगीता को एकायन पद्धति कहंती। संगीता कहले संकलित ग्रंथ, परमहंस संकलित ग्रंथ को परमहंस संगीता कहंती। एबे संगीता काहे की नाम हैला, जो ग्रंथ रे परमहंसंकर माने महाभागवत परमहंस किए ब्रह्मा होचनि परमहंस बा महावैष्णव परम वैष्णव ए शब्द को जान। तापरे नारद होचनि परम वैष्णव एवं परमहंस। स्वयंभु नारद शंभु कहले देवदेव महादेव परम वैष्णव वैष्णवानां यथा शंभु निम्न गानां यथा गंगा, ये परम वैष्णव। तेणु महाभागवत परम वैष्णव विष्णु भक्त स्वयंभु, कारण तांकर गुरु होचंती मन रख बलदेव। बलदेव होचंती देवदेव महादेवंकर गुरु, गणेशंकर गुरु होचंती नृसिंह देव एवं श्री पार्वतींकर गुरु होचंती नारद जी। मन दे कृष्ण शुणतु ये शास्त्र सिद्धांत। नारद हेले देवर्षि नारद हेले देवी पार्वतींकर गुरु, शिवंकर गुरु होचंती बलदेव एवं गणेशंकर गुरु होचंती नृसिंह। से वैष्णव माने नृसिंह पाखरु आराधना आरंभ करंती न।
किंतु स्मार्त मतरे प्रथमे गणेश ठारू आरंभ करती पूजा अर्चना। हाँ एई भली भावरे जो ग्रंथरे मन दे शुणु कहीं भागवतर नाम परमहंस संहिता हैला जो ग्रंथरे परमहंसंकर आलोच्य विषय वस्तु संग्रहित होईछि परमहंसंकर कहले परमहंस किए स्वयंभू नारद शंभु कुमार कपिल मनु प्रह्लाद जनक भीष्म बलि सुखदेव जम महाराज यही माने होचंदी परमहंस महाभागवत एई मानक चरित्र को श्रवण करिले आपण भागवतंकर सेवा करिवा पई योग्यता अर्जन करिवे जे पर्यंत आंको श्रवण करना वैष्णवंकर अनुगत्य स्वीकार करना सेमती हजार कोटी वर्ष पड़ी रही था किए क्या पचारुची तेणु जी वैष्णवंकर संलाप कर वैष्णव मुखर हरिकथा श्रवण कर द्वारा शीघ्र कृष्ण मिल जाती तेणु एठारे कहते एकायन अर्थ कहले एकायन धर्म कहती एकायन कहले बहु आयन नुह बहु आयन कहले पंच उपासना जमी ब्राह्मण माने करती ब्राह्मण माने विष्णु आराधना करती किंतु जो माने पंच उपासना को समान भावती कहले जी देवी से काली से होचंती शिव से होचंती गणेश से होचंती विष्णु कहले अपराध हम जी पिता से पुत्र जी माता से भगिनी से कन्या से स्त्री ये होची माने अप्रीतिकर विचार ये विचार वैष्णव विचार नुहे से जन्म जे जन्म होती से शूद्र किंतु संस्कार द्विज उच्यते तेणु कि किबा विप्र किबा न्यासी शूद्र के न है जे शूद्र हो किबा नारी हो पुरुष हो जार सुकृति थाए पूर्व जन्म रे सेही माने विष्णु आराधना करती आगु गुरुदेव विष्णु आराधना पाई मातंग ऋषि से दिन नारी मान को अधिकार देते सबरी माँ को कहले राम आएंगे राम आएंगे राम आसिले मातंग ऋषि वाक्य पूर्ण है तेणु नारी मान को गोपाल मंत्र दिए दीक्षा दि जाए से माने ब्रह्म गायत्री मंत्र कले भारी अहंकारी हेबे पुरुष मान को मानवेनि तेणु मु प्रार्थना करुच्ची आपण माने जो भूर्भुव जो मंत्र तो आम कहबुनी से मंत्र टाको मोटे नारी माने जप करेनि पुरुष मंत्र से नारी मंत्र नुह गोपी मंत्र गोपा काम गायत्री मंत्र होची माँ मानकर तेणु तेणु परमहंस संहिता कहीं जो ग्रंथरे परमहंस कहले यही महाभागवत स्वयं नारद शंभु मानकर आलोच्य विषय वस्तु संग्रहित होईछि आगे भक्तंकर चरित्र कथा हम शुणिबा नवम स्कंद पर्यंत तापर भागवत एकायन कथा कहीं ना ये एकायन ग्रंथ को केवल विष्णु कथा आलोचना होईछि को ग्रंथ रे सब कथा रे मिक्सचर हो जाईछि केवल पांचरात्रिक नारदीय पंचरात्र हयशीर्ष नामक ग्रंथ पुष्कर नामक ग्रंथ ए तीनिटा ग्रंथ रे केवल विष्णु आराधना विषय लिखा अछि आ छटी पुराण रे मध्य केवल विष्णु आराधना कथा लिखा अछि बोली याको एकायन पंथी याको एकायन रो अन्य नाम होछि स्कंद जो माने जो कहती भागवत कहीं स्कंद होइछि एका द्वादश स्कंद कहले एकायन पंथी रो पद्धति को कौन कहती ना स्कंद कहती एकायन रो अर्थ होछि स्कंद बहु आयन रो अर्थ होछि माने च्युत गोत्र आओ एकायन पद्धति को कहती अच्युत गोत्र तेणु च्युत गोत्रीय ऋषि होचंती बहु शाखा अवलंबी बहु उपासक मो देवी पूजा कले मोर धन रत्न बढ़िव उर्वशी को पूजा कले मो सुंदरी हेबी इंद्र को पूजा कले सब चिकनिया रवि बीर्जवान रही बहुत भोग करी ये सब भागवत रे निषेध करागला अकाम सर्व काम बा मुख्य काम उदारधि तीव्रेण भक्ति जोगेन जजंती ही सुमेधस जो मानकर सुकृति पूर्व पूर्व जन्मर पूर्णांग हेछि सेही माने विष्णु आराधना एकायन पद्धति परमहंस संहिता भागवत को प्रीति करिवे से बहु आयन बहु उपासना करी व्यभिचार मार्ग को जीवे नहीं तेणु यहाँ को च्युत गोत्रीय कहती च्युत गोत्रीय तो अनेक अच्युत गोत्रीय ऋषि किए जहाँ को एकायन पंथी
पूर्णा शरणागति यही सत्य जुगर पद्धति को भागवत धर्मी बा परमहंस संगीता बोली कहती कहले काल क्रम कालर कराल गति यही सत्य जुगर तपस्या तपस्या धीरे धीरे दुर्बल हेबाकु लागिला सत्य दुर्बल हेबाकु लागिला काले न नष्ट काल द्वारा कराल गति ये धर्म धीरे धीरे नष्ट हैला प्रलय बाणी से बाणी से सिद्धांत से वैष्णव वृत्ति धीरे धीरे नष्ट होबाकु लागिला वेद संहिता को अवमानना करने को लगिले मयादौ ब्रह्मणे प्रोक्ता भगवान कहले पुणी मु ब्रह्मा हृदय भागवत को पुणी कण कली रोपण कली प्रोक्ता धर्मो जस्यांग मदात्मक यही धर्म को यही भागवत धर्म को यही परमहंस संहिता को एकायन पंथी को यही स्कंद विचार को ए परमहंस संहिता महाभागवत तत्व को मु पुणी ब्रह्मा हृदय रे प्रवेश कली ब्रह्मांग पखरु चैतन्य महाप्रभु माधवे श्री माधवाचार्य पाखरे चैतन्य महाप्रभु यही परंपरा रे परम पूज्यपाद गुरुपाद पद्म भक्ति वेदांत श्रीधर गोस्वामी का मुखार बिंदरु आमे भागवतर परंपरा को महाभागवत परमहंस संगीता को श्रवण करिवार सुजोग आमे माने पाइछु केते जन्मर हमर तपस्यार फल तेणु हे उद्धव प्रलय समय रे वेदवाणी कालर प्रभाव रे लुप्त हो जाइथिला सेई वेदर धर्म प्रेम भक्ति आत्मरक्ति यही धन ब्रह्मा तांकर श्रेष्ठ पुत्र ए भागवत प्रेम भक्ति को नारद स्वयंभुव मनु को दान कले मनु को ठारू भृगु तापर सप्तर्षि प्राप्त हेले भृगु अंगिरा मरीचि पुलह पुलस्त क्रतु एवं पूर्व पटरे आकाश मार्ग रे जेमती देखा जाए माने सात सप्त ऋषि देखा जाती एही भली एही वेद तापर देव दानव गुह्यक मनुष्य सिद्ध गंधर्व विद्याधर चारण किंकर किन्नर राक्षस किम पुरुष यही एकायन स्कंद युक्त वेदवाणी धीरे धीरे नारी मानक पर्यंत एवं चारि वर्ण चारि आश्रम पर्यंत व्याप्त हेले दक्षिण स्थानरु भगवान का दक्षिण स्थानरु धर्म जन्म हेले पिठिरु अधर्म जाता हेले सत्य जुगर जो एकायन स्कंद पथा पद्धति विचार थिला वेद विभाग करागला वर्ण विभाग करागला धर्मर चारिपाद होची प्रथम होची तपस्या द्वितीय होची दया तृतीय होची पवित्रता तृतीय चतुर्थ होची सत्य तपस्या जो माने पान बिड़ी गुड़ाख गंजेई खाती ताको विश्वास करिवनी मोटे ताଙ୍କ पाखरे बसिवनी ताको रोग डेइब से माने तपस्या करि परिबेनी सबु गपिबे किंतु तांकर स्थिर चित्त नाही तपस्या भगवान को करि परिबेनी तपस्या कहले एकादशी करि परिबेनी कली जुगर तपस्या होची एकादशी हरि नाम संकीर्तन एई दीटारे कली जुगर उद्धार होई जिवो तपस्या तापर दुई रे होची दया जो माने जीव मारी करी काटी काटी करी खांती जीवरे जार दया नहीं उद्धव चांडाळटी से गुरुदेव कहते जोठी जीव हत्या हुए रज फजरे जो छेली को कटा जाए ताधरे जे अनुमति दे तार जेतिकी पाप जे काटे तार जेतिकी पाप अनुमंता हंता मनु संगीत अच्छी अनुमंता जे अनुमति दियंती हंता जे हत्या करे बंटेता जे बांटे पच्यता जे रोषेई करे जे खाती 8 जन ऊपर पाप पड़े तेणु एठार कहउचंती दया कली जुगर धर्म होची जीवे दया नामे रुचि दया कहले सबुठारु बड़ दया होची जे गोटे जीव को ये पृथ्वी मायार कबल रूप रस गंध शब्द स्पर्श रु टाणी आनी गोविंद के चरण लगाए से पुरुष से भाग्यवान ब्रह्मचारी होंतु सन्यास होंतु पूर्वर तपस्या हो तंक चरण कोटि कोटि धन्यवाद प्रभुपाद कहले ये कली जुगरे जी गोटे जीव को आनी गोविंद का चरण गुरु का चरण लगाई गोपाल मंत्र दीक्षित करी भागवत धर्म रे प्रतिष्ठित करांती वैष्णव धर्म रे कहले 100 गैलन रक्त खर्च कले जो फल मिले गोटे व्यक्ति को ताकू भगवान का चरण लगेले सबुठ बड़ दान ये जगत रे सबुठ बड़ दान तेणु आपण माने जहा को पाइबे तमे परीक्षा कर जे तुम भल पाउछन तम मार्ग को जदि के ग्रहण न करले तमे जानिबो जे
ये माने तमर केबे मंगल चिंता करंती नाही तांको हरिनाम शिखेइबो जदि से हरिनाम न कला माछ मांस त्याग करियाकू कहिबो जदि न कला तांको त्याग करदबो दरकार नाही एमानको तांको सहित मिसिबो नाही नहले तमे भी ए जन्मरु नष्ट होई जिवो तेणु बहुत बहुत भाई भौणी माने बहुत तपस्या करचंदी एठी कहउचंती जे तृतीय रे वर्ण विभाग ହେଲା हाँ हाँ तपस्या दया जे जीव हत्या करिवो तार दया नाही पवित्रता जे पर स्त्री को भोग करिवो किंबा पर पुरुष को छुईबो तार पवित्रता नाही तेणु सेमानक ठारु वंचित हबो हाँ आमर वैष्णव धर्म जे प्रतिष्ठित हुअन्ति ये चारिटा तार नाही चारिटा तार अपवित्रता दोष नाही सत्य से कहिबो सत्य कहिबो नित्य तुंडे केबे नथिबो पासांडे सत्य किभଳି कहिबो जे जुआ खेलिबो नाही पसा खेलिबो नाही तास खेलिबो नाही पबजी खेलिबो नाही हाँ शेयर मार्केट रे बापा माँ मिछ सत करी पैसा रखिथिबे बास ये बदमाश कौन करिबो सब पैसा गुड़ाक हरई दबो जुआ खेलिकरी भागवत एकादश स्कंद रे लेखा अछि ए भाई भौणी माने मन देकरी सुनिबो एकादश स्कंदर लेखा अछि 15टा दोष होची कोथरे 15टा दोष होची आ 15टा दोष होची कोथरे जो माने ये करंती माने 15टा दोष होची धन रे जो धन भगवान का सेवा रे लागे नाही पुओ झियो केमिति व्यतिव्यस्त हो जाती केमिति तळକୁ खसी जाती मन देई सुनंतु श्रीमद् भागवत रे मनुष्यर जो धन आसीछि ताहा 15 प्रकार अनर्थ दोष बोली एकादश स्कंद मन रख एकादश स्कंद 23 अध्याय 18 नंबर श्लोक रे लेखा अछि जो धन भगवान हरिगुरु वैष्णव सेवारे लागे ना 5% 10% तार योग्यता अनुसार हाँ ताहले से कौन हबो से गोटे विराट वित्पत्ति सृष्टि करिवो कहले कौन नास्तेयं हिंसा अनृतं दंभ काम क्रोधास्मय मद क्रोधः पैर विश्वास संस्पर्धा वासना निच कहले चोरी जो धन भगवान हरिगुरु वैष्णव सेवार लागिब नाही चोरी करिवो से व्यक्ति चोरी करिवा होची प्रथम दंड से पाइबो से प्रथमे जे भगवान का सेवार लगैबो नाही धन को चोरी करिवो हिंसा दुई रे होची हिंसा करिवो 15टा दोष मन रख चोरी एक दुई रे हिंसा तीन रे मिथ्या कहिबो तीन रे दाम्भिक मोटे कुआडे जाई परिबनी जगन्नाथ पुरी को दर्शन करि परिबनी बड़ माने छाती रे हाथ बड़ाई कहबो मु होची गाँर बड़ लोकिया आ घर भांगे ता घर भांगे अभद्र तापरे 5 नंबर होची दंभ भारी दाम्भिक हबो कामी हबो पर स्त्री प्रति दौड़िबो घरे तार लक्ष्मी भली स्त्री थाउ थाउ ताकू आदर न करी पर स्त्री पछरे गळिबो पर घर को पसिबो कामी हबो कहले क्रोधी क्रोध करिवो टिके टे कथार जदी बापा माता कयो क्रोध करिकरी बाडैबो न माने क्रोधी हबो गर्व करिवो अहंकार करिवो भेद बुद्धि करिवो जे धन जहा पाखरे अछि ताकू सम्मान करिवो रुक्मिणी कर भाई रुक्मी भलिया जरासंध को भल पाइबो शिशुपाल को भल पाइबो किंतु निज बापा माँ बंधु बांधव भगवान भक्त काहा को भल पाइबनी शत्रुता साधु मानक सहित शत्रुता करिवो अविश्वासी अविश्वास करिवो स्पर्धा करिवो लंपटता करिवो जुआ खेलिवो मद्यपान करिवो तेणु ए 15टा दोष होची स्तेयं हिंसा अनुरुतं दंभ काम क्रोध स्तयो मद भेद वैरम्य विश्वास संस्पर्धा वासना नीच एक रहला चोरी दुई रहला हिंसा तीन रहला मिथ्या चारि रहला दंभ 5 रहला कामी 6 रहला क्रोधी 7 रहला गर्व 8 रहला अहंकार 9 रहला भेद बुद्धि 10 रहला शत्रुता 11 रहला अविश्वास 12 रहला स्पर्धा 13 रहला लंपटता 14 रहला जुआ खेल पंचम रहला मद्यपान कहले ये प्रमाण कोठी अछि कहले कुबेरंकर पुत्र धनी नल कुबेर मणिग्रीव मदपान करी देवांगना मान को आनी नंगला होकर गाधौले नारद देखा होकर अभिशाप देले से कौन होकर जन्म हेले 2टा गच्छ होकर जन्म हेले तांका ना हला कौन
ନା ଯମଳା ଅର୍ଜୁନ ଭଗବାନ କୃଷ୍ଣ କାର୍ତ୍ତିକ ମାସରେ ତାଙ୍କ ମା ବାନ୍ଧିଥିଲେ ଉଦ୍ଧାର ହେଇଥିଲେ। ତେଣୁ ମନ ଦେଇ ଶୁଣନ୍ତୁ, ଏଇଭଳି ଭାବରେ କଳେ ଦୋଷ ହିଁ ରାଜନ କହିଲେ, କଳି ଯୁଗ କହିଲେ ଏଇ ଚାରି ବସ୍ତୁକୁ ଯିଏ ଭାଗବତ ଅଧ୍ୟୟନ କରନ୍ତି ତାର ଚାରି ଧର୍ମକୁ ସେ ପାଳନ କରିବ, ତପସ୍ୟା କରିବ, ଦୟା କରିବ, ପବିତ୍ରତା କରିବ, ସତ୍ୟ କରିବ। ତପସ୍ୟା ସତ୍ୟ ଯୁଗରେ ତ୍ରେତୟା ଯୁଗରେ କ୍ଷୟ ହବାକୁ ଲାଗିଲା। ତ୍ରେତୟା ଯୁଗରେ ବର୍ଣ୍ଣ ଆଶ୍ରମ ତିଆରି ହେଲା। ତାପରେ ବ୍ରହ୍ମାଙ୍କ ଠାରୁ ନାରଦ ଜନ୍ମ ହେଲେ। କୋଉଠୁ? ନା ବ୍ରହ୍ମାଙ୍କର କୋଳରୁ ନାରଦ ଜନ୍ମ ହେଲେ। ବ୍ରହ୍ମାଙ୍କର ଆଙ୍ଗୁଳିରୁ ଦକ୍ଷ ଜନ୍ମ ହେଲେ। ବ୍ରହ୍ମାଙ୍କର ପ୍ରାଣରୁ ବଶିଷ୍ଠ ଜନ୍ମ ହେଲେ। ବ୍ରହ୍ମାଙ୍କର ଚର୍ମରୁ ଭୃଗୁ ଋଷି ଜନ୍ମ ହେଲେ। ବ୍ରହ୍ମାଙ୍କ ହାତରୁ କ୍ରତୁ ଋଷି ଜନ୍ମ ହେଲେ। ବ୍ରହ୍ମାଙ୍କର ନାଭିରୁ ପୁଲହ ଋଷି ଜନ୍ମ ହେଲେ। ବ୍ରହ୍ମାଙ୍କ କାନରୁ ପୁଲସ୍ତ୍ୟ ଋଷି ଜନ୍ମ ହେଲେ। ବ୍ରହ୍ମାଙ୍କ ମୁଖରୁ ଅଙ୍ଗିରା ଋଷି ଜନ୍ମ ହେଲେ। ବ୍ରହ୍ମାଙ୍କ ଦୁଇ ନେତ୍ରରୁ ଅତ୍ରି ଋଷି ଜନ୍ମ ହେଲେ। ବ୍ରହ୍ମାଙ୍କର ଦକ୍ଷିଣ ସ୍ତନରୁ ଧର୍ମ ଜନ୍ମ ହେଲେ। ବ୍ରହ୍ମାଙ୍କ ହୃଦୟରୁ କାମ ଜନ୍ମ ହେଲେ। ବ୍ରହ୍ମାଙ୍କର ତଳ ଓଠ ଅଧରରୁ ଲୋଭ ଜନ୍ମ ହେଲା। ବ୍ରହ୍ମାଙ୍କର ମଳ ଦ୍ୱାରରୁ ପାପ ପୁରୁଷ ଜନ୍ମ ହେଲା। ବ୍ରହ୍ମାଙ୍କର ମନରୁ ମରିଚି ଋଷି ଜନ୍ମ ହେଲେ। ବ୍ରହ୍ମାଙ୍କର ପିଠିରୁ ଅଧର୍ମ ପାପ ପୁରୁଷ ଜନ୍ମ ହେଲେ। ବ୍ରହ୍ମାଙ୍କର ଭୁରୁ କହିଲେ ଆଇବ୍ରୋରୁ କ୍ରୋଧ ଜନ୍ମ ହେଲା। ବ୍ରହ୍ମାଙ୍କର ମୁଖରୁ ବାକ୍ ସତୀ ସରସ୍ୱତୀ ଜନ୍ମ ହେଲେ। ବ୍ରହ୍ମାଙ୍କ ଲିଙ୍ଗରୁ ସମୁଦ୍ର ଜନ୍ମ ହେଲା। ବ୍ରହ୍ମାଙ୍କ ସୌନ୍ଦର୍ଯ୍ୟ କାମରୁ ଅଧର୍ମ ଋଷି ଜନ୍ମ ହେଲେ। ଆଜିର କଥା ଏଇଠାରେ ବିଶ୍ରାମ। ଆମେ ଭାଗବତର ମହିମା ଜାଣିଗଲେ। ଆସନ୍ତା କାଲି ଠାରୁ ଆମେ ଶୁଣିବା ପଦ୍ମ ପୁରାଣର ମହାତ୍ମା ସଚିଦାନନ୍ଦ ରୂପାୟ ବିଶ୍ୱତପତ୍ୟାଦି ହେତବେ ତାପତ୍ରୟ ଉନ୍ମୀଳନମ୍ ଶ୍ରୀକୃଷ୍ଣାୟ ବୟଂ ନମଃ। କାଲି ଆମେ ମଙ୍ଗଳାଚରଣ ଆରମ୍ଭ କରିବା। ଭଗବାନ ଆମକୁ ଯେତିକି କୃପା କରିବେ ଆମେ ସେତିକି ଶୁଣିବା। ଆମର ଯୋଗ୍ୟତା କଣ ଅଛି? ତେଣୁ ବହୁ